ଜୁହାର ଦର୍ଶକ ବନ୍ଧୁ, ଆପଣମାନେ ଦେଖୁଥିବେ ଯେ ଆମର ଭଟଲି ନିର୍ବାଚନ ମଣ୍ଡଳୀର ଉଦୀୟମାନ ରାଜନୀତିଜ୍ଞ ଇରାଶିଷ ଆଚାର୍ଯ୍ୟ ବାବୁ ଘେସ୍ ଅଞ୍ଚଳର ବୀର ମାଏଟ୍‌କେ ଯାଇକରି ତାକର ବିଶାଳ ଜନଶୁଣାଣି କରିଛନ୍, ଯେନ୍ଟା କି ଓଡ଼ିଶାର ରାଜନୀତି ଇତିହାସରେ ପ୍ରଥମ ଘଟଣା ଘଟିଛେ। ସରକାରୀ ଟିମ୍ ସହେଲା, ବିଡିଓ, ଏବିଡିଓ, ରେଞ୍ଜର ସମସ୍ତଙ୍କୁ ନେଇକରି ପବ୍ଲିକ ସାମ୍ନାରେ ମା ବହେନ ମାନକର, ବିକଳାଙ୍ଗ ମାନକର ଦୁଃଖ ଗୁହାରି ଶୁନିଛନ୍, ଯେନ୍ ମାନେ କହୁଥିଲେ ଯେ ଭଟଲିର ପିଲା ଗୁଟେକେ ଭୋଟ ଦେଇକରି ଲାଭ କାଣା ଅଛେ, ଆମେ ଭଟଲି ଯାଇ ନାଇଁ ପାରୁଁ। ଆଜ୍ ଶାସନ ପ୍ରଶାସନ ତଥା ଭଟଲି ଏମଏଲଏ ନିଜେ ଆସିକରି ଲୋକଙ୍କର ଦୁଃଖ ଗୁହାରି ଶୁନିଛନ୍ ଆର୍ ପ୍ରମାଣ କରିନେଇଛନ୍ ଯେ ଇଟା ଲୋକଙ୍କର ସରକାର ଆଏ ବୋଲିକରି। ଯେନ୍ ବିରୋଧୀ ମାନେ ବଦନାମ ଦଉଥିଲେ, ଆଜ୍ ତାକର ମୁହେଁ କଲା ଲେପିଛନ୍ ଇରାଶିଷ ଆଚାର୍ଯ୍ୟ ବାବୁ। ଲୋକଙ୍କର ବିଶାଳ ଜନସମାଗମ ହେଇଛେ, ଆମକୁ ନିମନ୍ତ୍ରଣ ହେଇଥିଲା, ଆମେ ଯାଇଥିଲୁ ସେହି ଜାଗାକେ। ଶହ ଶହ ହଜାର ହଜାର ଲୋକଙ୍କର, ମା ଭଉଣୀ, ବଡ଼ ବଡ଼ଖା, ମାନ୍ତା ଲୋକ, ଗୁରୁଜନ ମାନଙ୍କର ସମସ୍ତେ ଆସିଥିଲେ। ଆର୍ ସେହି ଜାଗାରେ ଭଟଲି ବିଡିଓ, ଏବିଡିଓ ତଥା ସରକାରୀ ଦଳର ବିଭିନ୍ନ ଶାସନ ପ୍ରଶାସନର ସମସ୍ତଙ୍କୁ ନେଇକରି ଇରାଶିଷ ଆଚାର୍ଯ୍ୟ ତାକର ଆଜ୍ ମହାନ ପ୍ରତିଭାର ପ୍ରଦର୍ଶନ କରିଛନ୍। ଲୋକଙ୍କର ଜନଶୁଣାଣି ହେଇଛେ ଆର୍ ନୋ ଏଫଆଇଆର, ନୋ ଆରେଷ୍ଟ, ଫଇସଲା ଇନ୍ the spot ହେଇଛେ। ଯେନ୍ଥିର୍ ଲାଗି କି ଆଜ୍ ଆମକୁ ଲାଗୁଥିଲା ନାୟକ ପିକ୍ଚର ଦେଖୁଛେ ବାଗିର୍ ଲାଗୁଥିଲା। ସେହି ଜାଗାରେ ଆମର ଘେଁସ ମଣ୍ଡଳର ମଣ୍ଡଳ ସଭାପତି ଆଜ୍ଞା, ଯୁବ ମୋର୍ଚ୍ଚା ସଭାପତି ନିମେଇ ବାବୁ, ସମସ୍ତଙ୍କର ଉପସ୍ଥିତିରେ ଉକ୍ତ ସଭାଟା ସଫଳ ମଣ୍ଡିତ ହେଇଛେ ଜନଶୁଣାଣିକେ। ନିର୍ବାଚନ ପୂର୍ବରୁ ସମସ୍ତଙ୍କର ମନ ଭିତରେ ଗୁଟେ ଧାରଣା ଥିଲା ଯେ ଭଟଲିର ଲୋକଟେ ଆଜ୍ ନିର୍ବାଚନରେ ଉଠୁଛେ, ଆମକୁ କାଲକେ ଜନଶୁଣାଣି ଲାଗି ଭଟଲି ଯିବାରକେ ପଡ଼ବା ବୋଲିକରି କହୁଥିଲେ। ଇହାଦେ ଆଜକା ଆମର ମାନ୍ୟବର ବିଧାୟକ ଇରାଶିଷ ଆଚାର୍ଯ୍ୟ ବର୍ତ୍ତମାନ ଘେଁସ ନିକେ ଜନଶୁଣାଣିରେ ଆଇଛନ୍। ଏଥିର ମୁଖ୍ୟ ଉଦ୍ଦେଶ୍ୟଟା ଆପଣଙ୍କର କାଣା ରହୁଛେ ଆଜ୍ଞା? ଦେଖୁନ୍, ଯେନ୍ ମାନେ ସମୃଦ୍ଧବାନ ହନ୍, ସେମାନେ ଯାଇକରି ତାକର୍ ନ ଭେଟ ପଡ଼ିକରି ଆସି ପକଉଛନ୍। ସହେଲାରେ ହଉ କିମ୍ବା ଭଟଲି ଅଫିସ କେ ଯାଇକରି ଭେଟ ପଡ଼ିକରି ପଲେଇ ଆଉଛନ୍। ଯେନ୍ ମାନେ ଯାଇ ନି ପାରବାର୍, ତାକର୍ ଲାଗି ଆମେ ଆଘନୁ ପ୍ରତିଶ୍ରୁତି ଦେଇଥିଲୁ ଯେ ଘେଁସରେ ଗୁଟେ ମାସକ 2 ମାସେ ଘେ ତାର ମାନେ ଜନଶୁଣାଣି ହେବା, ଆଉ ଯାହାର ସୁବିଧା ଅସୁବିଧା ସବୁ ଇନ ସେ କହିକରି ତାକର୍ କାମରେ ଆମେ କରବାର୍ ଲାଗି ସହଯୋଗ କରମୁ ବୋଲି ଆମେ ଲୋକଙ୍କୁ ପ୍ରତିଶ୍ରୁତି ଦେଇଥିଲୁ। ସେଟା ଆଜ୍ ପୂରଣ ହେଲା ପହିଲା ଥର ପାଇଁ। ତ ଆପଣଙ୍କର ବିଧାୟକ କଥା ଦେଇକରି କଥାଟା ରଖଲେ? ପୁରାପୁରି 100 ରଖୁଛନ୍। କେତେ ଖୁସି ଅଛନ୍ ଘେଁସ ଅଞ୍ଚଳବାସୀ? ବହୁତ ଖୁସ ଅଛୁ। ମତେ ନାଇଁ, ସମକୁ ପଚରଉନ୍, ବହୁତ ଲୋକ ଆସିଛନ୍, ବହୁତ ଲୋକର କାମ ବି ହଉଛେ। ଆମେ ତ 150 ଲୋକର ସେଟା କାଣା କି ଲିଖି ସାରିଛୁ, ଏତ୍କି ଲୋକର ଅଭିଯୋଗ ଆଏଲାନ, ତାମାନେ ନି ଆସିଥିବାର ଆଗରୁ, ଇହାଦେ କେତେ ହେବା ଯେ ମୁଇଁ କହି ନି ପାରେ। କେତେ ଲୋକଙ୍କର କାର୍ଯ୍ୟକ୍ରମ ରହୁଛେ? କେତେ ଲୋକର ବେଲେ 10ଟା ପଞ୍ଚାୟତର ଆମର ଯେନ୍ ଇଏ ଏରିଆରେ ମେଲଛାମୁଣ୍ଡା ଲାଷ୍ଟ ସିଆଡ଼େ, ଇଆଡ଼େ ଆମର ପେଟୁପାଲି, ଛୁରିଆପାଲି କରି ଏନ୍ତା ହଉଛନ୍, 12-13ଟା ପଞ୍ଚାୟତ ଖଣ୍ଡେ ଲୋକର ଆସୁଛନ୍ ସବୁ କିଛି। ଆଜିର ଯେନ୍ ତାକର ବହୁମୂଲ୍ୟ ସମୟ ଟିକେ ଦେଇକରି ଏମଏଲଏ ଆଇଛନ୍ ଆପଣ ମାନଙ୍କର ସମସ୍ତଙ୍କର କଥା ଶୁନବାର କେ, ତ ଆପଣ କେତେ ଧନ୍ୟବାଦ ଦେବେ ଏମଏଲଏ ମହାଶୟଙ୍କୁ? ସେଥିର୍ ଧନ୍ୟବାଦ ଦେବାର ସୀମା ନାଇନ। କାଁ କରି ବୋଇଲେ ବିଗତ ସରକାରରେ କେଭେ ବି କେନ୍ସି ଜାଗାରେ ଏନ୍ତା ଏମଏଲଏ ଆସିକରି କେଭେ ପ୍ରତିନିଧି ଜନଶୁଣାଣି ନି କରି, ଆମର ମୁଖ୍ୟମନ୍ତ୍ରୀ ବି ଜନଶୁଣାଣି କରୁଛନ୍, ଖାଲି ଏମଏଲଏ ମାନେ ନୁହେଁ, ସେ ସଭେ କରୁଛନ୍। ବିଜେପି ସରକାରର ଗୁଟେ ଦୁସରା ଲୋକଙ୍କର ପାଖକେ ଯିବାର କେ ଚେଷ୍ଟା କରୁଛନ୍, ଲୋକ ତାକର ପାଖକେ ନି ଯିବାର, ଲୋକଙ୍କର ପାଖକେ ଆସୁଛନ୍ ସେମାନେ। ଆପଣ ତ ସବୁ ସତ୍ କଥା ଦେଖାବାର ଲାଗି ଆପଣଙ୍କୁ ଆମେ ତ ସବୁବେଲେ ଚାହୁଁଛୁ, ଆପଣ ଦେଖୁନ୍, ଆମେ ଦେଖମୁ। ସେଟା ଯେ ବି ହଉ ନା, ଯେ ବି ଭୁଲ କରୁ, ଯାଣା ବି କରୁ, ଆପଣ ଦେଖଉଛନ୍, ସେଥିଲାଗି ଆମେ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ ଦଉଛୁ। ଆମର ଗୁଟେ ନାରା ରହେସି ଆଜ୍ଞା, କେହେ ଆମର ସୁପାରୀ ଦିଆ ବନ୍ଧୁ ନୁହେସନ୍, ଶାସନ ହଉ, ପ୍ରଶାସନ ହଉ କି ବିରୋଧୀ ହଉ, ରୋକଠୋକ ରହବା ସାମନାରେ, ସତ୍ୟାସତ୍ୟ ରହବାର, ଯେନ୍ ସତ୍ୟାସତ୍ୟ ଏଟା ଆପଣ ମାନଙ୍କର ସାମନାରେ ଅଛେ। ଯେନ୍ ଆଜ୍ଞା ମାନେ, ଯେନ୍ ମା ବହେନ ମାନେ କହୁଥିଲେ, ଯେନ୍ ବିରୋଧୀ ଦଳ କହୁଥିଲେ ଯେ ଭଟଲି ଅଞ୍ଚଳର ପିଲା ଗୁଟେକେ ଭୋଟ ଦେଇକରି ଲାଭ କାଣା ଅଛେ, ଆଜକା ଇ ଲାଭ ଅଛେ ଆମର, ଆମର ସାମନାକେ ଆଇଛନ୍। ବାକି ଆଜ୍ଞା ମାନକୁ ବି ଟିକେ ଟିକେ ପଚରେଇ ନେମା। ଆଜ୍ଞା, ଏମଏଲଏ ଯେନ୍ ଆଇଛନ୍, ଆପଣ କେତେ ଖୁସି ଅଛନ୍? ଠିକ ଖୁସି ଅଛୁ ଆମେ। ଆପଣଙ୍କର ଭଲ ଖୁସି ଲାଗୁଛେ? ଆପଣଙ୍କୁ କେନ୍ତା ଲାଗୁଛେ ଆଜ୍ଞା, ଏମଏଲଏ ଆଇଛନ୍? ବହୁତ ଖୁସି, ବହୁତ, ସବୁ ଯେ ହ୍ୟାଣ୍ଡିକ୍ୟାପ୍ ସବୁ ଯାହା ସବୁ ବହୁତ ସୁବିଧା ପାଉଛୁ। ଆପଣ କେତେ ଖୁସି ଅନୁଭବ କରୁଛନ୍ ଆଜ୍ଞା? ବହୁତ ଖୁସି ଲାଗୁଛେ। 24 ବର୍ଷ କେନ୍ସି ଏମଏଲଏ ଯେବେ ଘାସକେ ନାଇଁ ଆସି, ଗୋଟେ ବହୁତ ଭଲ। ଆପଣଙ୍କର ପାଖକେ ଯେନ୍ ଏମଏଲଏ ଆଇଛନ୍ ଆଜକା, ଆପଣ କେତେ ଖୁସି ଅନୁଭବ କରୁଛନ୍? ଆମେ ବହୁତ ବହୁତ ଖୁସିରେ ଅଛୁଁ, ଆରୁ ଆମର ବିଧାୟକ ବି ବହୁତ ଧନ୍ୟବାଦ ଯେ ଆମର ପାସକେ ଆସିକରି ଆମର କଥା ଶୁନୁଛନ୍, ଆମର ଗୁହାରି କଥା ଶୁନୁଛନ୍, ସୁବିଧା ଅସୁବିଧା ଯାହାର ହେଇଛେ ସମସ୍ତେ ଆସିକରି କହିପାରୁଛନ୍, ଯେନ୍ଟା କି ଭଟଲିକେ ଯାଇ ନି ପାରତେ କି ଖର୍ଚ୍ଚା ଲାଗତା। ବିଗତ 14-15 ବର୍ଷର ଭିତରେ ଆଜ୍ଞା। କେଭେ ଇନକେ ବାକି ବିରୋଧୀ ଦଲ ଯେ ନେତା ଥିଲେ, ସୁଶାନ୍ତ ବାବୁ କେଭେ ଆଇଛନ୍ କେ ଶୁନବାର କେ? କେଭେ ଏନ୍ତା ଜନଶୁଣାନି ହିସାବେ ନି ଆସି, ଯେନ୍ଟା କି ବି ହେଇଛନ୍, ଲୋକ ଖାଲି ଭଡ଼କେଇଛନ୍ କି ଆରୁ ଅନେକ ହିସାବେ ହେଇଛନ୍, କିନ୍ତୁ ଆମର ଏନ୍ତା ଜନଙ୍କର ସୁବିଧା ହିସାବେ କେନ୍ସି ଦିନେ ବି ଆସିକରି ଏନ୍ତା ଘାସରେ କି ଆମର ଅଞ୍ଚଳରେ ନାଇଁ କହିଦେନ୍ତା। ଏଇଟା ଆମକୁ ଗୁଟେ ଉତ୍ସାହିତ ଲାଗୁଛେ, ଗୁଟେ ନୂଆ କଥାଟେ କରିଛନ୍ ଆମର ବିଧାୟକ। ଏଥିର୍ ଲାଗି ଆମେ ବହୁତ ବହୁତ ତାଙ୍କୁ ବି ଧନ୍ୟବାଦ, ଆର୍ ଆମର ଘେଁସ ଅଞ୍ଚଳକେ ବି ଧନ୍ୟବାଦ। ଆଜ୍ଞା, ଧନ୍ୟବାଦ ଦଉଛନ୍। ଆପଣ କାଣା କହେବେ ଆଜ୍ଞା? ଆପଣ ଏମଏଲଏ ଯେନ୍ ଆଜକା ଆପଣଙ୍କର ଗହଣ କେ ଆଇଛନ୍। ଶୁନୁନ୍, ଏମଏଲଏ ତ ମୋର୍ ଭାଇ ହେ, ମୁଇଁ ବି ଆଚାର୍ଯ୍ୟ ହେ, ମୁଇଁ ବୁରୋମାଲର ହେ। ଆପଣ କ୍ୟାମେରା ସାମ୍ନାରେ ଅଛନ୍ ସାର୍। ହଁ, ହଁ। ଆମେ ଖାଲି କ୍ୱେଶ୍ଚନ ଇଟା ରହୁଛେ ଯେ ଏମଏଲଏ ଯେନ୍ ଜନଶୁଣାନୀ କେ ଆଇଛନ୍, ଆପଣଙ୍କର ଭାଇ ହଉନ୍ ଯାହା ହଉନ୍, ଆମେ ଭୋଟର ହଉଁ, ଖୁସି କେତେ ଅଛନ୍? ନାଇଁ, ନାଇଁ, ବହୁତ ହେ, ବହୁତ ହେ। ଆର୍ ଏନ୍ତା ବିଗତ ଥର ମାନକେ କେନ୍ସି ଏମଏଲଏ ଆସୁଥିଲେ କେ? ନାଇଁ, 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 ନାଇଁ। ନାଇଁ ହଉତେ, ନାଇଁ ହଉତେ। ନାଇଁ ହଉତେ। ନାଇଁ। ବହୁତ ଖୁସି ପୁରା। ଆପଣ କେତେ ଖୁସି ଅଛନ୍ ଆଜ୍ଞା? ବହୁତ ଖୁସି ଆଜ୍ଞା। କାଣା କହେବାର କେ ଚାହେବେ? ମୁଇଁ କହେବି, କେନ୍ସି କେ କି ଆମର୍ ଦୁଃଖର ସୁଖର ହାଲଚାଲ ବୁଝବାର୍ ଲାଗି କେନ୍ ଆସନି। ଆଜ୍ଞା ଇହାଦେ ଆସିଛନ୍ ଆମର୍ ଜାଗାକେ, ଘେଁସ ମାଟିକେ, ବୀର ମାଟିକେ। ବୋଇଲେ ଆଜ୍ଞାଙ୍କୁ ବହୁତ ବହୁତ ଧନ୍ୟବାଦ। ଆସିଛନ୍ ଆମର୍ ଜାଗାକେ, ଯେନ୍ଟା ଆଉ ହାଲଚାଲ ବୁଝି ସୁଝି କରି ଲୋକର୍ ଦୁଃଖ ସୁଖର ସବୁ ବୁଝିକରି ଯିବେ। ଏଥିଲାଗି ବହୁତ ବହୁତ ମୁଇଁ ଆଜ୍ଞାକୁ ଧନ୍ୟବାଦ ବହୁତ ଦଉଛେଁ। ବହୁତ ବହୁତ ଖୁସି ଅଛେଁ ମୁଇଁ। ରାଜନୀତି ଇତିହାସ ତିଆର ହେଲା ଦିନୁ କେନ୍ସି ଏମଏଲଏ ଆପଣଙ୍କର ଇନକେ ଆସିକରି ଜନଶୁଣାନୀ କରୁଥିଲେ କେ? ବିଲକୁଲ ନାଇଁ। ଇହାଦେ ଯେନ୍ ଆମର୍ ଭଟଲି ଏମଏଲଏ ଆଇଛନ୍, ହଁ। ଆପଣ କେତେ ଖୁସି ଅଛନ୍ ଘେଁସ ଅଞ୍ଚଳବାସୀ? 100ରୁ 100%। କାଣା କହେବାର କେ ଚାହେବେ ଆମର ଦର୍ଶକ ବନ୍ଧୁ ମାନଙ୍କୁ? କାଣା କହେମା, ପୁରା ଖୁସିରେ, ପୁରା ଖୁସିରେ ଆମେ ପୁରା ମାହୋଲ ଅଛୁଁ ଇହାଚିନି। ଶୁଣୁଥିଲେ ଆଜ୍ଞା, ଯେନ୍ ଆଜ୍ଞା ମାନଙ୍କୁ ବି ପଚରଉଛୁଁ, ରାଜନୀତି ଇତିହାସ ତିଆର ହେଲା ଦିନୁ କେନ୍ସି ଏମଏଲଏ ଜନଶୁଣାନୀ ଲାଗି ଘେଁସର ବୀର ମାଏଟ୍ କେ ପାହା ନାଇଁ ମାଡ଼ିତେ। ଇହାଦେ ଯେନ୍ ଆମର ନବଯୁବା ଏମଏଲଏ ଜଣେ ଆଇଛନ୍ ଇରାଶିଷ ଆଚାର୍ଯ୍ୟ ବାବୁ, ଘେଁସ ଅଞ୍ଚଳ ବାସିନ୍ଦା ବହୁତ ଖୁସି ଅନୁଭବ କରୁଛନ୍। ବିକଲାଙ୍ଗ ନୁ ନେଇକରି ମା ଭଉଣୀ ମାନେ ଗୁଟେ ବିଶାଲ ସମାବେଶ ହେଇଛେ। ଇ ଜାଗା କେ ତାକର ବହୁମୂଲ୍ୟ ସମୟ ଟିକେ ବାହାର କରି କରି ଇରାଶିଷ ଆଚାର୍ଯ୍ୟ ବାବୁ, ଆମର ପଶ୍ଚିମ ଓଡ଼ିଶାର ଉଦୀୟମାନ ରାଜନୀତିଜ୍ଞ, ସେ ଆସିକରି ଲୋକର ଯେନ୍ ଦୁଃଖ ସୁଖ ଶୁଣୁଛନ୍, ତାକର ସାଙ୍ଗେ ତାକର ଟିମ୍ ବି ଅଛନ୍ ଆଜ୍ଞା, ବିଡିଓ ଅଛନ୍, ଏବିଡିଓ ଅଛନ୍, ପୋଲିସ ପ୍ରଶାସନ ବି ରହୁଛେ। ତ ଯେନ୍ କଥା କହେଲେ ସେ ଜାଗାରେ ଫାଇନାଲ ହେଇପାରୁଛେ। ଘେଁସ ଅଞ୍ଚଳବାସୀଙ୍କର ତରଫରୁ ଆମେ ବି ଅଶେଷ ଅଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ ଶ୍ରୀରାମ। ମାଟିକେ ଆଗରୁ ଯେନ୍ 24 ବର୍ଷର ଶାସନ ବିଜୁ ଜନତା ଦଳର ଥିଲା, କୌଣସି ଏମଏଲଏ ଆସିକରି ଇ ଜାଗାରେ ଜନଶୁଣାନୀ କରୁଥିଲେ କେଁ? ଆମେ ତ ଆଜ୍ଞା ବିଗତ 24 ବରଷ ବିଲକୁଲ ଏନ୍ତା କାର୍ଯ୍ୟକ୍ରମ କେଭେ ନି ଦେଖେ। ପ୍ରଥମ ଥର ଲାଗି ଏମଏଲଏ ଆସିଛନ୍। ଆଜକା ଯେନ୍ ଆମର ଇରାଶିଷ ଆଜ୍ଞା ଆସିଛନ୍, ବହୁତ ବଢିଆ କାର୍ଯ୍ୟକ୍ରମଟିଏ ଆମର ଅଞ୍ଚଳର ଜନସାଧାରଣ। ଆପଣ ଧନ୍ୟବାଦ ଦେବାର କେ ଚାହେବେ କେଁ ଆଚାର୍ଯ୍ୟ ଆଜ୍ଞା, ବାବୁଙ୍କୁ? ବହୁତ ବହୁତ ଧନ୍ୟବାଦ ହେ। କାଣା କହେବାର କେ ଚାହେବେ ଆଜ୍ଞା? ଏଇଟା ଦୀର୍ଘ 24 ବରଷ ପରେ ଭି, ଦୀର୍ଘ 24 ବରଷ ହେଲାନ, ଯେନ୍ ମାନେ ବିଜେଡି ସରକାର ଯେତେବେଲେ ଥିଲା ବେଲେ ଜନଶୁଣାନୀଟା ନି କରୁଥେଇ, ଇରାଶିଷ ଆଚାର୍ଯ୍ୟ ଏଇଟା ଫାର୍ଷ୍ଟ ଟାଇମ ଏଇଟା କରୁଛନ୍ ଆମର ଏଇ ବୀରମାଟ କେ ଆସିକରି, ଘେଁସ କେ ଆସିକରି, ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ। ବିଗତ 24 ବର୍ଷର ତଲେ କୌଣସି ଏମଏଲଏ ଆସିକରି ଆପଣଙ୍କର ଘେଁସ ଅଞ୍ଚଳରେ ଜନଶୁଣାନୀ କରୁଥିଲେ କେଁ? ନାଇଁ, ନାଇଁ, ବିଲକୁଲ ନାଇଁ। ପ୍ଲସ ବିଧାନସଭା ନେ ବି ଆମର ଅଞ୍ଚଳର ଲାଗି ଘେଁସ, ଆମର ପଦମପୁର, ଆମର ସୋହେଲା, ଭଟଲି ନିର୍ବାଚନ ତେ କେଭେ ଆଜ କଥା ପଦେ ବି ନି କହିତେ ସେନ। ଦେଖୁନ୍, ଯେନ୍ ପରିବାରରେ ପାଞ୍ଚ ପାଞ୍ଚ ଜଣ ଆପଣଙ୍କର ଘେଁସ ବୀର ମାଟି ଅଞ୍ଚଳର ଶହୀଦ ହେଇଛନ୍, ସେହି ପରିବାର କେ ଆଜ ଦିନ ତକ କୌଣସି ସରକାର କୌଣସି ପ୍ରକାରର ଷ୍ଟାଚ୍ୟୁ ନାଇଁ ବନେଇଥାଇତେ। ଯେନ୍ଟା ପ୍ରଥମ ଥର ଲାଗି ମାଧବ ସିଂଙ୍କର ନାଁରେ ଗୁଟେ ବୃତ୍ତି କରିଛନ୍ ମୋହନ ମାଝୀ ସରକାର, ସେ ଉପରେ ଆପଣ କାଣା କହେବାର କେ ଚାହେବେ? ଆମର ତ ପହଲା ଗର୍ବ ହେ, ଆମର ଯେନ୍ ମାଧବ ସିଂ ଷ୍ଟାଚ୍ୟୁ ଘେଁସ ଅଞ୍ଚଳ ଲାଗି, ସମସ୍ତଙ୍କର ଲାଗି ସ୍କଲାରସିପ ବହୁତ ବଢିଆ। ଆଉ ବହୁତ ଜଲଦି, ବହୁତ ଜଲଦି ଆମର ଘେଁସର ଯେନ୍ ଘେଁସ କଲେଜର ନାଁ ବି ମାଧବ ସିଂ ନାଁ ଥି କଲେଜର ନାଁ ପରିବର୍ତ୍ତନ ହେବା ଯୋଜନା ଚାଲିଛେ, ଅର ସିଓର ହେବା। ଅର ଆମର ନେତା ଯେନ୍, ଆମର ନେତା ଉପରେ ବହୁତ ଭରସା ଅଛେ, ଅର ନେତା ସିଓର କରବେ। ନେତାଙ୍କର ଗୁଟେ ନାରା ଥିଲା ଯେ ଘେଁସ ଅଞ୍ଚଳ, ସହେଲା ଅଞ୍ଚଳ ଭୟମୁକ୍ତ ଅଞ୍ଚଳରେ ପରିଣତ ହେବା ବୋଲି। ଆପଣଙ୍କର ଅଞ୍ଚଳଟା ଭୟମୁକ୍ତ ହେଇପାରିଛେ କେଁ? ପୁରା ହେଇଛେ ଆଜ୍ଞା। ଦେଖୁନ୍, ଯେନ୍ ଗୁଣ୍ଡାଗର୍ଦି ବଢିଥିଲା, ବହୁତ ଗୁଣ୍ଡାଗର୍ଦି। କିଏ କରୁଥିଲା ଗୁଣ୍ଡାଗର୍ଦି? ଆମର ଯେନ୍ ଆମର ବିଜେଡି ସରକାର ପାର୍ଟି ଥିଲେ, ଆମର ବ୍ଲକ କେ ଗଲେ ଆମର କଥା ମାନେ ଶୁଣୁତେ, ପିଟା ମରା କରୁଥିଲେ, କାଗଜ ଫୋପାଡ଼ି ନଉଥିଲେ, ଏ କରୁନଥିଲେ, ଆମେ ମାନେ ବି ଯାଇ ନାଇଁ ପାରୁଥେ, ଆମକୁ ମାନଙ୍କୁ ବି ବହୁତ କାର୍ଯ୍ୟାନୁଷ୍ଠାନ, ଆମକୁ ବି ପିଟା ମରା କରିଛନ୍। ଅର ଆମର ସକଲ ମାନଙ୍କୁ ଏନ୍ତା ଗୋଲ ଗୋଲ ଚିହ୍ନା, ଲାଲ ଚିହ୍ନା ଦେନି କରି ଏମାନଙ୍କୁ ପିଟମା ମାରମା ବୋଲି କରି ବହୁତ ବହୁତ ପ୍ରଚାର କରିଥିଲେ। ଆଜ୍ ଆମେ ଜିତି କରି ଅର ଆମେ ବ୍ଲକ ନ କାମ ମାନେ ଦାଦା ଭଟଲି ନିର୍ବାଚନ ରେ ବଢିଆ କାମ ହଉଛେ ଅର ବହୁତ ଭଲ ହଉଛେ। ଆମର ସାଙ୍ଗେ ଭାଇ କାଣା କହେବାର କେ ଚାହେବେ ଯେ ଇ ଜନଶୁଣାନୀ ଯେନ୍ ହଉଛେ, ଏଥିରେ ଆପଣ କେତେ ଖୁସି ଅଛନ୍? ବହୁତ ଖୁସ ଅଛୁଁ। ସେଥିର ଲାଗି ଆମେ କହେବାର କେ ଅଛୁଁ ଯେ ଇରାଶିଷ ଦାଇ ଜଲଦି ମନ୍ତ୍ରୀ ରେ ଭଲ ହେତା। କାଏଁକି ପଦମପୁର ନିର୍ବାଚନ ମଣ୍ଡଳୀ, ବିଜେପୁର ନିର୍ବାଚନ ମଣ୍ଡଳୀର ସବୁ କଥା ତାମାନେ ବୁଝୁଛନ୍। ଯେହେତୁ ବେଲେ ଆମରଟା ତ ଭଟଲି ନିର୍ବାଚନ ମଣ୍ଡଳୀର କଥା ବେଶୀ ବୁଝୁଛନ୍। ବାକି ସାଇଡ୍ ଆଡୁ ବି ଯେତ୍କି ବୁଝୁଛନ୍, ତାହାକୁ ମନ୍ତ୍ରୀ ଦେଲେ ଭଲ ହେତା ବୋଲି ଆମେ ଚାହୁଁଛୁ। ମାନେ ସମସ୍ତଙ୍କର ମୁହଁନୁ ଗୁଟେ ଦାବି ବାହାରୁଛେ ସମସ୍ତେ ଖୁସି ଅଛନ୍। ସବୁ ଆଜ୍ଞା ମାନେ କହୁଛନ୍ ଯେ ଇରାଶିଷ ଆଚାର୍ଯ୍ୟ ବାବୁ ପ୍ରଥମ ଥର ଲାଗି ଆମର ଘେଁସ ଅଞ୍ଚଳକେ ଯେନ୍ ଜନଶୁଣାଣୀ ଲାଗି ଆଇଛନ୍, ସମସ୍ତେ ମା ଭଉଣୀ ମାନେ, ନବଯୁବକ, ମୋର ଭାଇ ବହେନ, ମୋର ବଡ଼ ବଡ଼ଖା ମାନ୍ତା ଲୋକ, ଗୁରୁ ଗୁରୁଜନ ମଣ୍ଡଳୀ ସମସ୍ତେ ବହୁତ ଖୁସି ଅନୁଭବ କରୁଛନ୍। ଇରାଶିଷ ଦାଦା ଜିନ୍ଦାବାଦ। ଜିନ୍ଦାବାଦ। ଇରାଶିଷ ଦାଦା ଜିନ୍ଦାବାଦ। ଜିନ୍ଦାବାଦ। ଇରାଶିଷ ଦାଦା ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଇ ସମସ୍ତଙ୍କର ନାରା ଶୁନିକରି ଆମେ ଲାଷ୍ଟକେ ଗୁଟେ ପଦ କହେମୁ ଯେ ଇରାଶିଷ ଆଚାର୍ଯ୍ୟଙ୍କର ଉଜ୍ଜ୍ୱଳ ଭବିଷ୍ୟତ କାମନା କରୁଛୁଁ। ଜୟ।